ܫܠܡܐ ܠܘܟܘܢ، ܫܡܝ ܝܠܗ ܐܕܬ، ܒܬ ܡܩܪܝܢ ܠܘܟܘܢ ܦܝܙܝܐ ܕܨܦܐ ܕ10. ܐܕܝܘܡ ܫܩܠܚ ܕܪܫܐ ܕ7، ܗܘ ܕܝܠܗ ܦܣܘܩܐ ܕ5، ܫܡܐ ܕܦܣܘܩܐ ܝܠܗ ܒܗܪܐ ܘܥܛܦܬܐ. ܗܠܒܬ ܓܘ ܕܪܫܐ ܕܙܝܠ ܗܘܐ ܠܗ ܦܣܘܩܐ ܕ4 ܩܡ ܦܫܩܢ ܗܘܐ ܠܗ ܠܘܟܘܢ، ܗܘ ܕܝܗܘܐ ܒܘܬ ܩܝܡܘܬܐ، ܦܪܩ ܗܘܐ ܠܢ ܡܢ ܦܣܘܩܐ ܕ4. ܗܕܝܐ ܐܬܚ ܫܩܠܚ ܦܣܘܩܐ ܕ5، ܗܘ ܕܝܠܗ ܒܗܪܐ ܘܥܛܦܬܐ. ܐܬܚ ܣܗܡܐ ܩܕܡܝܐ ܡܢ ܕܗܘ ܦܣܘܩܐ، ܫܡܐ ܕܣܗܡܐ ܩܕܡܝܐ ܕܗܘ ܦܣܘܩܐ ܝܠܗ ܕܝܠܝܬܐ ܕܒܗܪܐ. ܣܗܡܐ ܗܠܒܬ ܩܕܡܝܐ ܡܢ ܦܣܘܩܐ ܕ5 ܝܠܗ ܕܝܠܝܬܐ ܕܒܗܪܐ. ܗܠܒܬ ܡܨܘܬܢ ܒܘܬ ܓܠܐ، ܣܒܒ ܒܗܪܐ ܝܠܗ ܓܠܐ. ܒܗܪܐ ܝܠܗ ܓܠܐ. ܓܠܐ ܡܘܕܝ ܝܠܗ؟ ܗܠܒܬ ܢܝܫܐ ܕܐܘܐ ܣܗܡܐ ܡܢ ܩܡ ܨܘܬܚ ܒܘܬ ܕܐܘܐ ܓܠܐ، ܐܘ ܚܘܝܢܐ ܕܥܒܕܐ، ܐܘ ܢܝܫܐ ܕܐܘܐ ܣܗܡܐ ܡܘܕܝ ܬܠܦܚ ܓܘ ܕܐܘܐ ܣܗܡܐ، ܬܠܦܚ ܓܠܐ ܡܘܕܝ ܝܠܗ، ܓܠܐ ܟܗܪܘܡܓܢܛܝܣܝܐ ܐܡܪܝ ܠܗ، ܚܒܝܫܬܐ ܕܛܠܐ ܟܗܪܘܡܓܢܛܝܣܝܐ ܡܘܕܝ ܝܠܗ، ܚܫܒܢܚ ܬܢܝܢܐ ܘܝܘܪܟܐ ܓܠܝܐ، ܘܡܝܕܥܚ ܒܗܪܐ ܡܘܕܝ ܝܠܗ ܘܣܘܪܒܐ ܕܒܗܪܐ ܡܘܕܝ ܝܠܗ، ܘܕܐܟܝ ܐܘܐ ܒܗܪܐ ܬܥܒܕ ܐܠ ܕܪܚܩܘܬܐ، ܝܥܢܝ ܕܐܟܝ، ܡܘܕܝ ܝܠܗ ܚܝܢܘܬܐ ܒܝܠ ܨܡܘܩܬܐ ܒܗܪܝܬܐ، ܝܥܢܝ ܡܨܚ ܐܡܪܚ ܚܝܠܐ ܕܒܗܪܐ، ܝܥܢܝ ܥܘܫܢܐ ܒܗܪܝܐ ܥܡ ܪܚܩܘܬܐ. ܐܢܐ ܝܠܗ ܐܢ ܢܝܫܐ ܕܐܘܐ ܣܗܡܐ. ܕܐܬܐ ܡܨܘܬܚ ܒܘܬ ܓܠܐ، ܡܘܕܝ ܝܠܗ ܓܠܐ؟ ܗܠܒܬ ܐܝܡܢ ܕܗܘܐ ܚܕ ܢܘܕܠܐ ܓܘ ܚܕ ܡܨܥܐ، ܢܘܕܠܐ ܓܘ ܚܕ ܡܨܥܐ ܐܝܟ ܩܐ ܛܘܦܣܐ، ܐܝܟ ܩܠܐ، ܐܝܡܢ ܕܨܪܚ ܚܕ، ܝܢ ܗܘܐ ܩܠܐ، ܦܠܛ ܩܠܐ ܡܢ، ܐܘ ܐܝܡܢ ܕܡܚܝ ܩܐ ܛܘܦܣܐ ܐܢ ܬܘܩܢ̈ܐ ܕܡܘܣܝܩܝ̈ܐ، ܐܢ ܬܘܩܢ̈ܐ ܡܘܣܝܩܝ̈ܐ، ܚܙܚ ܦܠܛ ܩܠܐ ܡܢܝܗܝ، ܐܢ ܬܘܩܢ̈ܐ ܡܘܣܝܩܝ̈ܐ ܡܨܘܬ، ܐܕܝܐ ܕܡܨܘܬܐ ܦܠܛܐ ܝܠܗ ܩܠܐ. ܐܘܐ ܒܪܐ ܝܠܗ ܚܕ ܢܘܕܠܐ، ܚܕ ܫܓܫܬܐ ܓܘ ܡܨܥܐ، ܐܘܐ ܡܨܥܐ ܕܝܠܗ ܚܕܪܘܢܝ، ܘܐܝܐ ܫܓܫܬܐ ܡܫܢܘܝܐ ܝܠܗ، ܐܘ ܢܘܕܠܐ ܡܫܢܘܝܐ ܝܠܗ ܒܐܘܪܚܐ ܕܐܡܪܝ ܠܗ ܓܠܐ، ܐܘܪܚܐ ܕܐܡܪܝ ܠܗ ܓܠܐ. ܓܠܐ، ܟܠ ܢܘܕܠܐ ܕܒܪܐ ܓܘ ܚܕ ܡܨܥܐ، ܬܪܨ ܓܠܐ، ܬܪܨ ܓܠܐ، ܐܡܪܝ ܠܗ ܓܠܐ. ܓܠܐ ܡܘܕܝ ܝܠܗ؟ ܓܠܐ، ܐܡ ܡܨܚ ܐܡܪܚ ܓܠܐ ܟܗܪܘܡܓܢܛܝܣܝܐ. ܬܐ ܡܘܕܝ ܐܡܪܝ ܠܗ ܓܠܐ ܟܗܪܘܡܓܢܛܝܣܝܐ؟ ܓܠܐ ܟܗܪܘܡܓܢܛܝܣܝܐ ܝܠܗ ܓܠܐ ܬܪܝܨܐ ܡܢ ܬܪܝ ܓܓܠ̈ܐ، ܡܓܢܛܝܣܝܐ ܘܟܗܪܒܝܐ. ܐܢܝ ܬܪܝ ܓܓܠ̈ܐ ܕܐܟܝ ܗܘܝ؟ ܗܘܝ ܥܡܘܕܝ̈ܐ ܥܠ ܚܕܕܐ. ܝܥܢܝ ܡܬܥܡܕܢ̈ܐ ܗܘܝ ܥܠ ܚܕܕܐ، ܚܕ ܡܢܝܗܝ ܡܬܥܡܕܢ̈ܐ ܗܘܝ ܥܠ ܚܕܕܐ، ܘܙܠܚ ܡܢ ܡܒܘܥܐ، ܒܡܘܕܝ؟ ܒܣܘܪܗܒܐ ܕܒܗܪܐ. ܡܢ ܡܒܘܥܐ ܒܣܘܪܗܒܐ ܕܒܗܪܐ. ܐܘܐ ܐܡܪܝ ܠܗ ܓܠܐ. ܓܠܐ ܟܗܪܘܡܓܢܛܝܣܝܐ، ܝܢ ܓܠܐ ܕܐܡܪܚ ܫܡܗ ܟܗܪܘܡܓܢܛܝܣܝܐ. ܗܠܒܬ ܩܡ ܐܡܪܝ ܠܗ ܟܗܪܘܡܓܢܛܝܣܝܐ، ܣܒܒ ܐܬܝܐ ܝܠܗ ܡܢ ܬܪܝ ܓܓܠ̈ܐ، ܡܓܢܛܝܣܝܐ ܘܟܗܪܒܝܐ. ܓܠܐ، ܕܐܡܪܚ ܬܪܨ، ܓܠܐ ܬܪܨ ܡܢ ܬܪܝ ܓܓܠ̈ܐ ܡܬܥܡܕܢ̈ܐ، ܡܬܥܡܕܢ̈ܐ، ܓܓܠܐ، ܓܓܠܐ ܡܓܢܛܝܣܝܐ، ܛܝܣܝܐ، ܘܓܓܠܐ ܟܗܪܒܝܐ. ܘܙܠܚ ܡܢ ܡܒܘܥܐ ܒܣܘܪܗܒܐ، ܣܘܪܗܒܐ ܕܒܗܪܐ. ܣܘܪܗܒܐ ܕܒܗܪܐ. ܐܘܐ ܐܡܪܝ ܠܗ ܓܠܐ. ܐܘܐ ܐܡܪܝ ܠܗ ܓܠܐ. ܗܠܒܬ ܓܠܐ، ܡܨܚ ܕܐܡܪܚ، ܣܘܪܗܒܐ ܕܝܗ ܬܟܠ ܥܠ ܣܘܪܗܒܐ ܕܗܘ ܡܨܥܐ ܕܐܙܠ ܓܘܗ ܕܝܗ. ܘܠܐ ܬܟܠ ܥܠ ܐܣܟܝܡܐ ܕܗܘ ܓܠܐ ܕܐܟܝ ܗܘܐ، ܐܣܟܝܡܐ ܕܗܘ ܓܠܐ ܕܐܟܝ ܗܘܐ. ܐܝܬܢ ܗܠܒܬ ܓܠܐ، ܐܝܟ ܕܐܡܪܚ، ܐܝܬܠܗ ܙܘܥܐ، ܐܝܬܠܗ ܙܘܥܐ، ܘܐܝܬܠܗ ܣܘܪܗܒܐ. ܩܐ ܒܘܬ ܗܕܟܐ ܓܠܐ ܕܐܟܝ ܝܠܗ ܙܘܥܐ ܕܓܠܐ؟ ܙܘܥܐ ܕܓܠܐ ܝܠܗ، ܐܡܪܝ ܠܗ ܙܘܥܐ ܕܘܪܬܢܝܐ ܝܠܗ. ܙܘܥܐ ܕܓܠܐ ܐܡܪܝ ܠܗ ܝܠܗ ܙܘܥܐ ܕܘܪܬܢܝܐ. ܝܥܢܝ ܟܠ ܚܕ ܡܬܚܐ ܟܡܠ، ܝܥܢܝ ܥܒܕ ܚܕ ܕܘܪܬܐ ܓܡܝܪܬܐ. ܚܕ ܕܘܪܬܐ ܓܡܝܪܬܐ. ܡܨܚ ܡܨܠܡܢܚ ܓܠܐ ܗܕܟܐ، ܪܘܫܡܐ ܕܓܠܐ ܨܠܡܢܐܝܬ، ܝܥܢܝ ܡܨܚ ܨܠܡܢܚ ܓܠܐ ܐܝܟ ܓܠܐ، ܡܨܚ ܕܐܡܪܚ ܓܠܐ ܕܡܝܐ. ܓܠܐ ܕܡܝܐ، ܓܠܐ ܕܝܡܐ، ܐܘܐ ܝܠܗ ܓܠܐ. ܐܘܐ ܝܠܗ ܓܠܐ، ܝܥܢܝ ܨܠܡܢܬܐ ܕܓܠܐ. ܐܘܐ ܝܠܗ، ܡܨܚ ܕܐܡܪܚ ܨܠܡܢܬܐ ܕܓܠܐ. ܓܠܐ ܟܪܒܘܢܛܝܣܝܐ. ܗܕܟܐ ܡܨܚ ܚܫܒܚ ܓܠܐ ܟܪܒܘܢܛܝܣܝܐ. ܐܘܐ ܓܠܐ ܟܪܒܘܢܛܝܣܝܐ ܝܠܗ ܓܠܐ ܕܘܪܬܢܝܐ. ܝܥܢܝ ܝܠܗ ܙܘܥܐ ܕܝܗ ܝܠܗ ܙܘܥܐ ܕܘܪܬܢܝܐ، ܐܝܬܠܗ ܢܘܩܙܐ ܕܫܪܝܬܐ ܘܟܡܠ ܝܬܐ ܕܝܗ، ܢܘܩܙܐ ܕܦܪܩܬܐ، ܚܕܐ ܓܗܐ ܐܚܪܬܐ ܬܢܐ ܝܬܐ ܕܝܗ، ܬܢܐ ܓܢܗ ܕܝܗ، ܝܥܢܝ ܟܠ ܕܘܪܬܐ ܓܡܝܪܬܐ ܬܢܐ ܝܬܐ ܕܝܗ ܐܘܐ ܓܠܐ. ܩܐ ܒܘܬ ܗܕܟܐ ܙܘܥܐ ܕܐܘܐ ܓܠܐ ܡܨܚ ܕܐܡܪܚ ܝܠܗ ܙܘܥܐ ܕܘܪܬܢܝܐ. ܡܬܚܐ ܕܫܢܐ ܓܘܗ ܕܝܗ ܐܘܐ ܓܠܐ، ܝܥܢܝ ܡܬܚܐ ܕܥܒܕ ܚܕ ܕܘܪܬܐ ܓܡܝܪܬܐ، ܡܘܕܝ ܐܡܪܝ ܠܗ؟ ܐܡܪܝ ܠܗ ܙܒܢܐ ܕܘܪܬܢܝܐ. ܡܬܚܐ ܕܥܒܕ ܓܘܗ ܓܠܐ ܕܘܪܬܐ ܓܡܝܪܬܐ ܝܠܗ ܐܡܪܝ ܠܗ ܙܒܢܐ ܕܘܪܬܢܝܐ. ܘܐܘ ܪܡܙܐ ܕܝܗ ܝܠܗ T. ܝܠܗ T، ܝܥܢܝ ܐܘ ܡܬܚܐ ܕܓܘܗ ܕܝܗ ܓܠܐ ܥܒܕ ܕܘܪܬܐ ܓܡܝܪܬܐ. ܝܥܢܝ ܡܢ ܕܐܟܝ ܩܐ ܛܘܦܣܐ، ܡܫܢܘܝܐ ܝܠܗ ܓܠܐ ܣܩܐ ܝܠܗ، ܗܠ ܕܝܠܗ ܡܟܡܘܠܐ ܝܠܗ ܕܘܪܬܐ ܕܝܗ، ܚܙܝܐ ܝܬܘܢ، ܐܝܐ ܦܠܓܐ ܕܕܘܪܬܐ، ܐܝܐ ܕܘܪܬܐ ܓܡܝܪܬܐ ܝܠܗ. ܝܥܢܝ ܦܝܫܐ ܡܐܟ ܕܘܪܬܐ، ܦܝܫܐ ܡܐܟ ܚܘܕܪܐ. ܐܘܐ ܡܬܚܐ ܕܓܘܗ ܕܝܗ ܥܒܕ ܠܗ ܐܝܐ ܕܘܪܬܐ، ܐܘܐ ܓܠܐ ܥܒܕ ܠܗ ܐܝܐ ܕܘܪܬܐ، ܐܡܪܝ ܠܗ ܡܘܕܝ؟ ܐܡܪܝ ܠܗ ܙܒܢܐ ܕܘܪܬܢܝܐ. ܗܠܒܬ ܚܕܝܘܬܐ ܝܠܗ، ܚܕܝܘܬܐ ܝܠܗ S second، ܐܘ ܪܦܦܐ. ܐܘ ܪܦܦܐ. ܐܘ ܐܡܪܝ ܠܗ ܙܒܢܐ ܕܘܪܬܢܝܐ. ܐܝܬܢ ܚܕ ܡܢܕܝ ܐܚܪܢܐ ܐܡܪܝ ܠܗ ܓܘ ܓܠܐ، ܐܡܪܝ ܠܗ ܬܢܝܢܐ. ܐܡܪܝ ܠܗ ܬܢܝܢܐ. ܬܢܝܢܐ ܡܘܕܝ ܝܠܗ؟ ܝܠܗ ܡܢܝܢܐ ܕܕܘܪ̈ܝܬܐ ܕܥܒܕ ܠܗ ܓܠܐ ܓܘ ܚܕ ܪܦܦܐ. ܡܢܝܢܐ ܕܘܪ̈ܝܬܐ ܕܥܒܕ ܠܗ ܓܠܐ ܓܘ ܚܕ S second ܝܠܗ ܬܢܝܢܐ. ܝܠܗ ܬܢܝܢܐ. ܗܠܒܬ ܬܢܝܢܐ ܪܡܙܝ ܠܗ ܒܪܡܙܐ F. F، ܐܘ ܕܝܠܗ ܬܢܝܢܐ ܐܝܬ ܐܬܝܐ ܡܢ ܫܡܐ frequency، ܬܢܝܢܐ ܝܢ تردد ܐܡܪܚ ܒܥܪܒܝ. ܝܠܗ ܚܕ ܥܠ ܙܒܢܐ ܕܘܪܬܢܝܐ. ܝܠܗ ܚܕ ܥܠ T. ܝܥܢܝ ܝܠܗ ܒܟܕ ܙܒܢܐ ܕܘܪܬܢܝܐ. ܐܘܐ ܦܝܫ ܩܪܝܐ ܬܢܝܢܐ. ܡܨܚ ܕܐܡܪܚ ܚܕܝܘܬܐ ܕܝܗ، ܚܕܝܘܬܐ ܝܠܗ ܚܕ ܥܠ S، ܐܘ ܦܝܫܐ ܩܪܝܬܐ Hz، ܐܡܪܝ ܠܗ ܗܪܬܙ. ܦܝܫܐ ܩܪܝܬܐ Hz، ܐܘ ܦܝܫܐ ܩܪܝܬܐ ܚܕܝܘܬܐ ܕܗܪܬܙ. ܐܘܐ ܝܠܗ ܬܢܝܢܐ. ܐܝܬܢ ܚܕ ܡܢܕܝ ܐܚܪܢܐ ܐܡܪܝ ܠܗ ܝܘܪܟܐ ܓܠܝܐ. ܝܘܪܟܐ ܓܠܝܐ ܣܒܒ ܓܠܐ ܙܝܥ، ܦܐ ܐܝܬ ܠܗ ܪܚܩܘܬܐ. ܐܝܐ ܪܚܩܘܬܐ ܐܡܪܝ ܠܗ ܝܘܪܟܐ ܓܠܝܐ. ܝܘܪܟܐ ܓܠܝܐ ܝܠܗ ܝܘܪܟܐ ܕܓܠܐ ܒܝܢ، ܡܨܚ ܕܐܡܪܚ ܝܘܪܟܐ ܕܓܠܐ ܩܕ ܡܟܡܠ ܕܘܪܬܐ ܓܡܝܪܬܐ. ܐܘ ܡܨܚ ܕܐܡܪܚ ܝܠܗ ܝܘܪܟܐ ܩܛܥ ܠܗ ܓܠܐ، ܥܒܪ ܚܕ ܙܒܢܐ ܕܘܪܬܢܝܐ. ܥܒܪ ܚܕ ܙܒܢܐ ܕܘܪܬܢܝܐ. ܐܘ ܐܡܪܝ ܠܗ ܝܘܪܟܐ ܓܠܝܐ ܡܫܚ ܒܡܬܪ̈ܐ. ܡܘܫܚܐ ܕܝܗ ܝܠܗ ܡܬܪ̈ܐ. ܝܘܪܟܐ ܓܠܝܐ. ܐܦ ܝܘܪܟܐ ܓܠܝܐ ܡܨܚ ܐܡܪܚ ܝܠܗ ܝܘܪܟܐ ܓܠܝܐ. ܝܘܪܟܐ ܓܠܝܐ. ܝܘܪܟܐ ܓܠܝܐ، ܗܠܒܬ، ܡܘܕܝ ܝܠܗ ܡܝܕܥܬܐ ܕܝܘܪܟܐ ܒܠ ܓܠܝܐ؟ ܝܠܗ ܪܚܩܘܬܐ ܕܩܛܥ ܠܗ ܓܠܐ ܥܒܪ ܙܒܢܐ ܕܘܪܬܢܝܐ. ܝܠܗ ܪܚܩܘܬܐ ܕܩܛܥ ܠܗ ܓܠܐ ܥܒܪ ܙܒܢܐ ܕܘܪܬܢܝܐ. ܐܘܐ ܐܡܪܝ ܠܗ ܝܘܪܟܐ ܓܠܝܐ. ܗܠܒܬ ܚܙܝܬܐ ܕܝܗ ܝܠܗ ܡܬܪܐ، ܣܒܒ ܝܠܗ ܡܬܪ. ܡܬܪ، ܣܒܒ ܝܠܗ ܝܘܪܟܐ، ܝܠܗ ܪܚܩܘܬܐ. ܐܘܐ ܐܡܪܝ ܠܗ ܝܘܪܟܐ ܓܠܝܐ. ܫܩܝܠ ܠܢ ܙܒܢܐ ܕܘܪܬܢܝܐ، ܬܢܝܢܐ ܕܓܠܐ ܘܝܘܪܟܐ ܓܠܝܐ. ܐܢܐ ܟܠܗ ܝܠܗ ܐܣܝܪ̈ܐ ܒܓܠܐ، ܣܒܒ ܓܠܐ ܝܠܗ ܐܝܟ ܙܘܥܐ، ܓܘܗ ܕܝܗ ܐܝܬܢ ܙܒܢܐ ܕܝܠܗ ܓܘܓܐ ܠܗܘ ܓܠܐ، ܓܘܗ ܕܝܗ ܝܠܗ ܬܢܝܢܐ، ܝܥܢܝ ܡܢܝܢܐ ܕܕܘܪ̈ܝܬܐ، ܣܒܒ ܝܠܗ ܕܘܪ̈ܝܬܐ ܝܠܗ، ܡܢܝܢܐ ܕܕܘܪ̈ܝܬܐ، دورات، ܕܝܠܗ ܓܘܓܐ ܠܗܘ ܓܠܐ. ܓܘܗ ܕܝܗ ܐܝܬܢ ܝܘܪܟܐ ܓܠܝܐ، ܗܘ ܝܘܪܟܐ ܕܓܘܗ ܕܝܗ ܪܚܩܘܬܐ ܕܝܠܗ ܩܛܥ ܠܗ ܓܠܐ ܓܘ ܚܕ ܙܒܢܐ ܕܘܪܬܢܝܐ ܟܡܐ ܝܠܗ. ܐܝܐ ܝܠܗ ܒܘܬ ܓܠܐ. ܕܐܬܚ ܗܕܝܐ، ܗܠܒܬ ܓܠܐ ܟܗܪܘܡܓܢܛܝܣܝܐ ܪܒܐ ܝܠܗ، ܦܪܝܫܐ ܝܠܗ، ܓܠܐ ܟܗܪܘܡܓܢܛܝܣܝܐ. ܐܢ ܚܪܚ ܓܘ ܣܘܪܓܕܐ 5.1، ܡܫܪܘܝܐ ܝܠܗ ܡܢ ܩܐ ܛܘܦܣܐ ܓܠܐ ܠܐ ܬܝܠܝܐ ܘܦܪܩܐ ܝܠܗ ܒܙܗܪܝܪܐ ܕܓܡܐ. ܗܠܒܬ ܪܒܐ ܝܠܗ ܘܦܪܝܫܐ ܝܠܗ ܓܠܐ ܟܗܪܘܡܓܢܛܝܣܝܐ، ܠܐ ܝܠܗ ܚܕ، ܠܐ ܡܨܚ ܐܡܪܚ ܠܐ ܝܠܗ ܚܕ ܐܣܟܝܡܐ ܕܓܠܐ، ܐܠܐ ܐܝܬܢ ܪܒܐ ܡܢ ܐܣܟܝܡܐ ܕܓܠܐ. ܐܘܐ ܐܡܪܝ ܠܗ ܛܠܠܐ ܕܓܠܐ ܟܗܪܘܡܓܢܛܝܣܝܐ. ܓܘ ܣܘܪܓܕܐ 5.1، ܗܘ ܕܝܠܗ ܓܘ ܦܐܬܐ ܕ113، ܒܚܙܝܐ ܝܘܚ ܐܝܬܢ ܛܠܠܐ ܝܢ ܐܣܟܝܡܐ ܪܒܐ ܡܢ ܓܠܐ، ܡܫܪܘܝܐ ܝܠܗ ܒܓܠܐ ܠܐ ܬܝܠܝܐ ܘܦܪܩܐ ܝܠܗ ܒܙܗܪܝܪܐ ܕܓܡܐ. ܗܠܒܬ ܐܝܐ ܐܘܐ ܫܘܚܠܦܐ ܓܘ ܕܐܢܐ ܓܠ̈ܐ، ܕܡܘܕܝ ܝܠܗ ܐܢܐ ܓܠ̈ܐ ܦܪ̈ܝܫܐ ܠܐ ܝܠܗ ܟܠܗ ܚܕ، ܣܒܒ ܫܘܚܠܦܐ، ܐܝܬܢ ܫܘܚܠܦܐ ܓܘ ܬܢܝܢܝܗܝ ܘܐܦ ܓܘ ܙܒܢܐ ܕܘܪܬܢܝܐ ܕܝܗܝ، ܦܪܝܫܐܝܬ ܡܨܚ ܐܡܪܚ ܫܘܚܠܦܐ، ܐܝܬܢ ܫܘܚܠܦܐ ܓܘ ܬܢܝܢܐ ܕܝܗܝ، ܣܒܒ ܬܢܝܢܐ ܕܐܢܐ ܓܠ̈ܐ، ܐܘ ܕܝܘܚ ܐܡܪܐ ܠܗ frequency، ܠܐ ܝܠܗ ܟܠܗ ܚܕ. ܩܐ ܒܘܬ ܗܕܟܐ ܐܝܬܢ ܐܣܟܝܡܐ ܪܒܐ ܡܢ ܓܠ̈ܐ. ܚܕ ܡܢ ܕܐܢܝ ܐܣܟܝܡܐ ܕܓܠ̈ܐ ܐܡܪܝ ܠܗ ܒܗܪܐ. ܒܗܪܐ ܗܘ ܕܝܠܗ ܫܩܠܚ ܐܢܢܩܝܐ ܝܠܗ ܓܘ ܕܐܘܐ ܦܣܘܩܐ، ܥܛܦܬܐ، ܣܒܒ ܥܛܦܬܐ ܬܟܠܐ ܥܠ ܒܗܪܐ. ܒܗܪܐ ܝܠܗ ܚܕ ܡܢ ܕܐܢܝ ܓܠ̈ܐ، ܚܕ ܡܢ ܕܐܢܝ ܓܠ̈ܐ، ܝܠܗ ܓܠܐ ܡܬܚܙܝܢܐ، ܝܥܢܝ ܡܨܚ ܚܙܚ ܥܝܢܐ. ܗܘ ܓܠܐ ܕܡܨܚ ܚܙܚ ܒܥܝܢܐ ܝܠܗ ܒܗܪܐ، ܩܐ ܛܘܦܣܐ ܒܗܪܐ ܕܫܡܫܐ، ܒܗܪܐ ܕlight ܘܐܚܪܢܐ، ܐܢܐ ܡܨܚ ܚܙܚ ܒܥܝܢܐ، ܩܐ ܒܘܬ ܗܕܟܐ ܦܝܫ ܩܪܝܐ ܓܠܐ ܡܬܚܙܝܢܐ. ܒܗܪܐ ܝܠܗ، ܡܨܚ ܐܡܪܚ ܒܗܪܐ ܝܠܗ ܓܘܫܡܘܢܐ ܐܘ ܓܠܐ. ܝܥܢܝ ܐܝܬ ܓܗܬܐ ܦܝܫ ܚܫܝܒܐ ܒܗܪܐ ܓܘܫܡܘܢܐ، ܐܝܬ ܓܗܬܐ ܦܝܫ ܚܫܝܒܐ ܒܗܪܐ ܓܠܐ. ܐܝܬܢ ܚܕܟܡܐ نظريات ܐܚܪ̈ܢܐ ܚܕܬ̈ܐ ܐܡܪܝ، ܗܠܒܬ ܚܕܟܡܐ ܒܐܡܪܐ ܝܠܗ ܒܗܪܐ ܝܠܗ ܓܘܫܡܘܢܐ، ܚܕܟܡܐ ܒܐܡܪܐ ܒܗܪܐ ܝܠܗ ܓܠܐ. ܐܢ ܬܐܘܪ̈ܝܐ ܚܕܬ̈ܐ، نظريات ܚܕܬ̈ܐ ܒܐܡܪܐ ܩܕ ܒܗܪܐ ܝܠܗ جميعة ܡܢ ܬܪܘܝ، ܝܠܗ ܓܠܐ ܘܝܠܗ دقيقة ܐܘ ܓܘܫܡܘܢܐ. ܐܝܬܢ ܚܕܟܡܐ، ܐܝܬ ܚܕܟܡܐ ܕܘܡܝܐ ܠܚܡܝ ܠܓܠܐ، ܘܐܝܬܢ ܚܕܟܡܐ ܠܚܡܝ ܐܝܟ، ܠܚܡ ܠܗ ܐܝܟ دقيقة ܐܘ ܓܘܫܡܘܢܐ. ܗܠܒܬ، ܕܐܬܚ، ܩܪܝܢ ܗܕܝܐ ܝܠܗ ܒܘܬ ܒܗܪܐ، ܗܘ ܕܝܠܗ ܒܗܪܐ، ܗܘ ܕܝܠܗ ܚܕ ܓܠܐ ܝܠܗ، ܓܠܐ ܟܗܪܘܡܓܢܛܝܣܝܐ ܝܠܗ، ܒܗܪܐ ܝܠܗ ܓܠܐ ܐܘ، ܡܨܚ ܐܡܪܚ ܐܘ ܓܘܫܡܘܢܐ. ܓܘܫܡܘܢܐ، ܐܢ ܕܐܡܪܝ ܠܗ ܦܘܬܘܢܐ. ܝܠܗ ܓܠܐ ܐܘ ܓܘܫܡܘܢܐ. ܐܟܐ ܓܘ ܕܐܘ ܟܬܒܐ ܚܫܒܚ ܒܗܪܐ ܝܠܗ، ܚܫܒܚ ܝܠܗ ܐܝܟ ܓܠܐ، ܚܫܒܚ ܝܠܗ ܒܗܪܐ ܐܝܟ ܓܠܐ. ܗܕܝܐ ܕܐܬܚ ܠܚܕ ܬܐܘܪܝܐ، ܐܡܪܝ ܠܗ ܬܐܘܪܝܐ ܟܗܪܘܡܓܢܛܝܣܝܬܐ ܟܠܣܝܟܝܬܐ. ܬܐܘܪܝܐ ܟܗܪܘܡܓܢܛܝܣܝܬܐ ܟܠܣܝܟܝܬܐ، ܡܘܕܝ ܝܠܗ ܒܐܡܪܐ ܬܐܘܪܝܐ ܟܗܪܘܡܓܢܛܝܣܝܬܐ ܟܠܣܝܟܝܬܐ؟ ܐܝ ܕܝܠܗ ܒܨܒܘܬܐ ܒܘܬ ܓܠܐ ܟܗܪܘܡܓܢܛܝܣܝܐ ܘܕܝܠܢܐܝܬ ܒܘܬ ܒܗܪܐ. ܒܐܡܪܐ ܝܠܗ ܐܝܐ ܬܐܘܪܝܐ، ܒܐܡܪܐ ܝܠܗ ܒܗܪܐ ܝܠܗ ܓܠܐ ܟܗܪܘܡܓܢܛܝܣܝܐ، ܘܬܪܨ ܡܢ ܬܪܝ ܓܓܠ̈ܐ ܥܡܘܕܝ̈ܐ ܝܠܗ ܥܠ ܚܕܕܐ، ܐܠ ܬܪܝ ܓܓܠ̈ܐ ܝܠܗ ܡܬܥܡܕܢ̈ܐ ܥܠ ܚܕܕܐ. ܚܕ ܓܓܠܐ ܐܡܪܝ ܠܗ ܓܓܠܐ ܟܗܪܒܝܐ، ܗܘ ܓܓܠܐ ܐܚܪܢܐ ܐܡܪܝ ܠܗ ܓܓܠܐ ܡܓܢܛܝܣܝܐ. ܘܐܢܝ ܓܓܠ̈ܐ ܦܠܛܝ ܡܢ ܡܒܘܥܐ ܒܣܘܪܗܒܐ ܕܒܗܪܐ. ܦܠܛܝ ܡܢ ܡܒܘܥܐ ܒܣܘܪܗܒܐ ܕܒܗܪܐ. ܐܝܐ ܝܠܗ ܬܐܘܪܝܐ ܟܗܪܘܡܓܢܛܝܣܝܬܐ ܟܠܣܝܟܝܬܐ. ܝܥܢܝ تقريبا ܡܨܚ ܩܘܪܒܐܝܬ ܝܠܗ ܐܝܟ ܡܝܕܥܬܐ ܕܓܠܐ ܟܗܪܘܡܓܢܛܝܣܝܐ، ܕܐܟܝ ܡܘܝܕܥ ܠܗ ܓܠܐ ܟܗܪܘܡܓܢܛܝܣܝܐ. ܐܦ ܦܘܫܩܐ ܕܐܝܐ ܬܐܘܪܝܐ ܝܠܗ ܐܝܟ ܡܝܕܥܬܐ ܕܓܠܐ ܟܗܪܘܡܓܢܛܝܣܝܐ. ܝܥܢܝ ܐܢ ܐܡܪܚ ܡܘܕܝ ܝܠܗ ܬܐܘܪܝܐ ܟܗܪܘܡܓܢܛܝܣܝܬܐ ܟܠܣܝܟܝܬܐ، ܕܐܡܪܚ ܬܐܘܪܝܐ، ܝܠܗ ܬܐܘܪܝܐ ܒܐܡܪܐ ܝܠܗ ܩܕ ܓܠܐ ܟܗܪܘܡܓܢܛܝܣܝܐ ܐܘ ܒܗܪܐ ܝܠܗ ܬܪܨܐ ܡܢ ܬܪܝ ܓܓܠ̈ܐ، ܓܓܠܐ ܡܓܢܛܝܣܝܐ ܘܓܓܠܐ ܟܗܪܒܝܐ. ܐܢܝ ܬܪܝ ܓܓܠ̈ܐ ܝܠܗ ܥܡܘܕܝ̈ܐ، ܐܢܝ ܬܪܝ ܓܓܠ̈ܐ ܝܠܗ ܥܡܘܕܝ̈ܐ ܥܠ ܚܕܕܐ، ܘܦܠܛܝ ܡܢ ܡܒܘܥܐ ܒܣܘܪܗܒܐ ܕܒܗܪܐ. ܦܠܛܝ ܡܢ ܡܒܘܥܐ، ܝܥܢܝ ܐܘܐ ܓܠܐ ܬܪܨ ܡܢܝܗܝ، ܦܠܛ ܡܢ ܡܒܘܥܐ ܒܣܘܪܗܒܐ ܕܒܗܪܐ. ܒܣܘܪܗܒܐ ܕܒܗܪܐ، ܘܨܘܒܝܗܝ ܝܠܗ ܒܨܘܒܐ ܕܦܪܣܬܐ ܕܓܠܐ. ܨܘܒܝܗܝ ܝܠܗ ܒܨܘܒܐ ܕܦܪܣܬܐ ܕܓܠܐ. ܐܘܐ ܐܡܪܝ ܠܗ، ܐܝ ܐܡܪܝ ܠܗ ܬܐܘܪܝܐ ܟܗܪܘܡܓܢܛܝܣܝܬܐ ܟܠܣܝܟܝܬܐ. ܐܘܐ ܒܗܪܐ، ܝܥܢܝ ܐܘܐ ܓܠܐ ܟܗܪܘܡܓܢܛܝܣܝܐ ܡܘܕܝ ܝܠܗ ܣܘܪܗܒܐ ܕܝܗ؟ ܣܘܪܗܒܐ ܕܝܗ ܝܠܗ، ܡܨܚ ܐܡܪܚ ܣܘܪܗܒܐ ܕܓܠܐ ܝܠܗ ܐܝܟ ܣܘܪܗܒܐ ܕܒܗܪܐ. ܒܗܪܐ ܝܠܗ ܩܘܪܒܐ ܕܡܨܚ ܐܡܪܚ، ܗܠܒܬ ܓܘ تجارب، ܓܘ ܢܣܝܢ̈ܐ، ܦܠܛ ܠܗ ܣܘܪܗܒܐ ܕܒܗܪܐ. ܐܠܐ ܐܚܢܝ ܡܩܪܒܚ ܕܐܡܪܚ ܝܠܗ ܩܘܪܒܐ ܕ3.28 ܡܬܪ ܥܠ ܣܟܢܬ. ܝܠܗ 3.28 ܡܬܪ ܥܠ ܣܟܢܬ. ܐܘܐ ܣܘܪܗܒܐ ܕܓܠܐ ܟܗܪܘܡܓܢܛܝܣܝܐ. ܐܘܐ ܣܘܪܗܒܐ ܐܝܬ ܠܗ ܚܕܐ ܬܘܩܠܬܐ، ܚܕܐ معادلة، ܩܕ ܝܠܗ ܚܝܢܘܬܐ ܝܠܗ، ܡܨܚ ܐܡܪܚ ܚܝܢܘܬܐ ܝܠܗ ܒܝܠ ܬܢܝܢܐ ܘܝܘܪܟܐ ܓܠܝܐ ܘܣܘܪܗܒܐ. ܝܥܢܝ ܐܝܬ ܓܘ ܕܝܗ ܟܠ ܡܢ ܬܢܝܢܐ ܘܝܘܪܟܐ ܓܠܝܐ ܘܣܘܪܗܒܐ. ܒܐܡܪܐ ܝܠܗ ܣܘܪܗܒܐ ܕܐܘܐ ܒܗܪܐ، ܝܥܢܝ ܣܘܪܗܒܐ ܕܓܠܐ ܟܗܪܘܡܓܢܛܝܣܝܐ ܫܘܐ ܡܘ؟ ܣܘܪܗܒܐ ܕܓܠܐ ܟܗܪܘܡܓܢܛܝܣܝܐ، ܐܘ ܕܪܡܙܚ ܒܪܡܙܐ C، C ܝܠܗ ܣܘܪܗܒܐ ܕܓܠܐ ܟܗܪܘܡܓܢܛܝܣܝܐ، ܝܠܗ ܬܢܝܢܐ ܥܠ ܦܐܦܐ ܕܝܘܪܟܐ ܓܠܝܐ. ܗܠܒܬ ܐܢܐ ܪܡܙܐ ܝܠܗ. ܐܘܐ ܟܬܒܝܢܐ ܟܠ ܚܕ ܡܘܕܝ ܝܠܗ ܡܥܢܝܐ ܕܝܗ. ܐܘܐ ܝܠܗ ܣܘܪܗܒܐ ܕܓܠܐ، ܐܘ ܡܨܚ ܐܡܪܚ ܒܗܪܐ. ܐܘܐ ܝܠܗ ܬܢܝܢܐ، ܪܡܙܐ ܕܬܢܝܢܐ ܝܠܗ. ܐܘܐ ܝܠܗ ܪܡܙܐ ܕܝܘܪܟܐ، ܝܘܪܟܐ ܓܠܝܐ. ܐܝܐ معادلة ܝܢ ܬܘܩܠܬܐ ܕܣܘܪܗܒܐ ܕܒܗܪܐ. ܣܘܪܗܒܐ ܕܒܗܪܐ ܐܘ ܣܘܪܗܒܐ ܕܓܠܐ ܟܗܪܘܡܓܢܛܝܣܝܐ ܫܘܐ ܬܢܝܢܐ ܕܗܘ ܓܠܐ ܥܠ ܦܐܦܐ ܕܝܘܪܟܐ ܓܠܝܐ، ܥܠ ܦܐܦܐ ܕܝܘܪܟܐ ܓܠܝܐ. ܐܝܐ ܝܠܗ ܣܘܪܗܒܐ ܕܒܗܪܐ ܐܘ ܣܘܪܗܒܐ ܕܓܠܐ ܟܗܪܘܡܓܢܛܝܣܝܐ. ܕܐܟܝ ܕܡܘܕܟܪܝ، ܐܝܬܠܢܝ ܪܒܐ ܐܕܫ̈ܐ ܦܪ̈ܝܫܐ ܡܢ ܓܠܐ، ܬܡܘܕܝ ܐܝܬܠܢܝ ܐܕܫ̈ܐ ܦܪ̈ܝܫܐ ܡܢ ܓܠܐ، ܣܒܒ ܐܢܝ ܓܠܐ، ܬܢܝܢܝܗܝ ܘܝܘܪܟܐ ܓܠܝܐ ܕܝܗ ܠܐ ܝܠܗ ܚܕ، ܦܪ̈ܝܫܐ ܝܠܗ. ܩܐ ܒܘܬ ܗܕܟܐ ܐܝܬܠܢܝ ܐܕܫ̈ܐ ܦܪ̈ܝܫܐ ܡܢ ܓܠܐ. ܕܐܬܚ ܗܕܝܐ، ܐܘܐ ܒܗܪܐ ܕܐܟܝ ܫܩܠܐ ܥܡ ܪܚܩܘܬܐ، ܝܥܢܝ ܡܨܚ ܐܡܪܚ ܥܘܫܢܐ ܕܐܘܐ ܒܗܪܐ ܕܐܟܝ ܫܩܠܐ ܥܡ ܪܚܩܘܬܐ. ܗܠܒܬ ܓܘ ܦܬܐ ܕ115 ܐܝܬܢܝ ܚܕ ܐܣܟܝܡܐ، ܓܘ ܐܣܟܝܡܐ 54، ܡܚܙܘܝܐ ܝܠܗ ܡܒܘܥܐ ܒܗܪܝܐ، ܘܡܢ ܕܗܘ ܡܒܘܥܐ ܒܗܪܝܐ ܦܠܛܐ ܝܠܗ ܚܕ ܒܗܪܐ، ܦܠܛܐ ܝܠܗ ܒܗܪܐ. ܗܘ ܒܗܪܐ ܟܡܐ ܕܝܠܗ ܪܚܩܐ ܡܢ ܡܒܘܥܐ ܒܗܪܝܐ، ܒܘܫ ܝܠܗ ܦܪܣܐ. ܒܘܫ ܝܠܗ ܦܪܣܐ، ܝܥܢܝ ܡܨܚ ܐܡܪܚ ܫܛܝܚܘܬܐ ܕܝܗ ܙܝܕܐ ܝܠܗ. ܫܛܝܚܘܬܐ ܕܝܗ ܙܝܕܐ ܝܠܗ. ܡܨܚ ܐܡܪܚ ܩܕ ܥܘܫܢܐ ܕܒܗܪܐ ܐܘ ܒܗܪܢܬܐ ܟܡܐ ܕܪܚܩܚ ܡܢ ܡܒܘܥܐ ܒܗܪܝܐ، ܥܘܫܢܐ ܕܒܗܪܐ ܒܨܪ. ܥܘܫܢܐ ܕܒܗܪܐ ܒܨܪ. ܝܥܢܝ ܩܐ ܛܘܦܣܐ ܐܢ ܩܪܝܬ، ܐܬܝܬ ܩܡ ܚܕ globe، ܩܘܪܒܐ ܕܗܘ globe ܩܪܝܬ، ܒܘܫ ܗܘܝܐ ܣܢܝ ܐܝܡܢ ܕܪܚܩܝܬ ܡܢ ܕܗܘ globe ܩܪܝܬ، ܝܥܢܝ ܒܘܫ ܠܐ ܚܙܝܬ. ܒܘܫ ܠܐ ܡܨܝܬ ܚܙܝܬ، ܣܒܒ ܟܡܐ ܕܝܠܗ ܗܘ ܥܘܫܢܐ ܕܒܗܪܐ، ܗܘ ܒܗܪܐ ܕܝܠܗ ܦܠܛܐ ܡܢ ܕܗܘ globe، ܡܢ ܕܗܘ ܕܠܩܐ، ܟܡܐ ܕܝܠܗ ܪܚܩܐ ܡܢ ܕܗܘ ܕܠܩܐ، ܚܙܝܬ ܥܘܫܢܐ ܝܢ قوة ܕܗܘ ܒܗܪܐ، ܕܗܘ ضوء، ܝܢ ܕܗܘ ܒܗܪܐ ܕܝܠܗ ܦܠܛܐ ܡܢ ܕܗܘ globe، ܡܢ ܕܗܘ ܕܠܩܐ، ܒܘܫ ܝܠܗ ܒܨܪܐ، ܒܘܫ ܝܠܗ ܒܨܪܐ. ܐܘܐ ܒܘܨܪܐ ܥܡ ܡܘܕܝ، ܥܡ ܪܚܩܘܬܐ ܝܢ ܥܡ ܪܒܥܐ ܕܪܚܩܘܬܐ ܗܘܐ، ܕܐܡܪܚ ܥܡ ܪܒܥܐ ܕܪܚܩܘܬܐ. ܐܘܐ ܒܘܨܪܐ، ܒܨܪܬܐ ܕܒܗܪܢܬܐ، ܟܕ ܐܡܪܚ ܒܗܪܢܬܐ ܝܥܢܝ ܥܘܫܢܐ ܕܒܗܪܐ، ܒܨܪܐ ܥܡ ܪܒܥܐ ܕܪܚܩܘܬܐ، ܠܐ ܥܡ ܪܚܩܘܬܐ. ܐܢ ܐܡܪܚ ܥܡ ܡܘܕܝ ܒܨܪܐ ܒܗܪܢܬܐ، ܕܐܡܪܚ ܥܡ ܪܒܥܐ ܕܪܚܩܘܬܐ ܒܨܪܐ ܒܗܪܢܬܐ. ܐܝܬܢܝ ܚܕܟܡܐ ܡܢܕܝܢ̈ܐ، ܚܕܟܡܐ ܡܝܕܥܝܬ̈ܐ، ܡܨܚ ܐܡܪܚ ܬܡܐ ܚܕܟܡܐ ܡܝܕܥܝܬ̈ܐ. ܚܕ ܡܢ ܕܐܢܝ ܡܝܕܥܝܬ̈ܐ، ܐܝܬܢܝ ܡܨܥܬ ܫܕܪܬܐ ܕܒܗܪܐ ܡܢ ܡܒܘܥܐ، ܐܡܪܝ ܠܗ lumen. ܝܥܢܝ ܚܙܝܘܬܐ ܕܝܗ ܝܠܗ lumen. Lumen ܡܘܕܝ ܝܠܗ؟ ܡܨܥܬ ܫܕܪܬܐ ܕܒܗܪܐ ܡܢ ܡܒܘܥܐ ܒܗܪܝܐ، ܐܘ ܫܦܚܬܐ ܒܗܪܝܬܐ ܐܡܪܚ ܠܗ. ܝܥܢܝ ܫܦܚܬܐ ܒܗܪܝܬܐ. ܝܥܢܝ ܟܡܐ ܒܗܪܐ ܦܝܫܐ ܝܠܗ ܡܫܘܕܪܐ ܡܢ ܡܒܘܥܐ ܒܗܪܝܐ، ܐܝ ܦܝܫܐ ܡܫܝܚܬܐ ܒ lumen. ܦܝܫܐ ܡܫܝܚܬܐ ܒ lumen. Lumen، ܟܬܒܢ lumen ܩܕ ܝܕܥܝܬܘܢ، ܡܨܥܬ ܫܕܪܬܐ، ܫܕܪܬܐ ܕܫܦܚܬܐ ܒܗܪܝܬܐ، ܦܝܫ ܝܠܗ، ܐܡܪܝ ܠܗ LM. ܪܡܙܐ ܕܝܗ ܝܠܗ LM، ܐܘ ܐܡܪܝ ܠܗ lumen. Lumen، lumen ܡܘܕܝ ܝܠܗ؟ ܝܠܗ ܡܨܥܬ ܫܕܪܬܐ ܕܒܗܪܐ، ܐܘ ܡܨܥܬ ܫܕܪܬܐ ܕܫܦܚܬܐ ܒܗܪܝܬܐ. ܫܦܚܬܐ ܒܗܪܝܬܐ ܐܘ ܫܦܚܬܐ ܒܗܪܝܐ ܐܡܪܝ ܠܗ lumen. ܐܝܬܢ ܚܕ ܡܢܕܝ ܐܚܪܢܐ، ܐܡܪܝ ܠܗ ܚܨܘܬܐ ܕܫܦܚܬܐ ܒܗܪܝܬܐ. ܚܨܘܬܐ ܕܫܦܚܬܐ ܒܗܪܝܬܐ، ܚܨܘܬܐ ܕܫܦܚܬܐ ܒܗܪܝܬܐ، ܒܗܪܝܬܐ ܝܠܗ ܡܘܕܝ؟ ܝܠܗ lumen، ܝܢ ܡܨܚ ܐܡܪܚ ܡܨܥܬ ܫܕܪܬܐ، ܝܠܗ ܡܨܥܬ ܫܕܪܬܐ. ܥܠ ܡܘܕܝ ܡܨܥܬ ܫܕܪܬܐ؟ ܝܠܗ ܡܨܥܬ ܫܕܪܬܐ ܥܠ، ܦܠܝܚܬܐ ܥܠ ܫܛܝܚܘܬܐ ܕܗܘ ܒܗܪܐ، ܥܠ ܫܛܝܚܘܬܐ ܕܗܝ ܓܘܬܐ ܒܗܪܝܬܐ ܡܨܚ ܐܡܪܚ. ܝܠܗ ܡܨܥܬ ܫܕܪܬܐ ܥܠ ܫܛܝܚܘܬܐ، ܫܛܝܚܘܬܐ، ܡܨܚ ܐܡܪܚ ܕܓܘܬܐ ܒܗܪܝܬܐ، ܐܘ ܫܛܝܚܘܬܐ ܕܒܗܪܐ، ܓܘܬܐ ܒܗܪܝܬܐ، ܐܘ ܫܛܝܚܘܬܐ ܕܒܗܪܐ. ܣܒܒ ܚܫܒܚ ܐܝܡܢ ܕܝܠܗ ܒܗܪܐ ܦܠܛܐ ܡܢ ܡܒܘܥܐ، ܦܠܛܐ ܝܠܗ ܚܫܒܚ ܐܝܟ ܓܘܬܬ̈ܐ. ܚܫܒܚ ܐܘܐ ܒܗܪܐ ܦܠܛܐ ܩܐ ܛܘܦܣܐ ܐܘܐ ܡܒܘܥܐ ܝܠܗ، ܡܒܘܥܐ ܒܗܪܝܐ ܝܠܗ، ܡܒܘܥܐ ܒܗܪܝܐ ܝܠܗ، ܘܦܠܛܐ ܝܠܗ ܒܗܪܐ ܡܢ ܕܝܗ. ܐܘܐ ܒܗܪܐ ܦܪܣܐ ܝܠܗ ܗܕܟܐ. ܦܪܣܐ ܝܠܗ. ܐܘܐ ܒܗܪܐ ܚܫܒܚ ܦܪܣܐ ܕܐܟܝ؟ ܐܝܟ ܓܘܬܬ̈ܐ. ܐܝܟ ܓܘܬܬ̈ܐ. ܘܐܢܐ ܓܘܬܬ̈ܐ ܐܝܬ ܠܗ ܫܛܝܚܘܬܐ. ܐܢܐ ܓܘܬܬ̈ܐ ܐܝܬ ܠܗ ܫܛܝܚܘܬܐ. ܗܠܒܬ ܓܘܬܐ ܝܠܗ، ܬܗܘܐ ܠܗ ܫܛܝܚܘܬܐ. ܕܐܡܪܚ ܫܛܝܚܘܬܐ ܕܓܘܬܐ. ܟܡܐ ܕܦܪܣ ܒܗܪܐ، ܐܝܐ ܫܛܝܚܘܬܐ ܒܙܝܕܐ. ܥܘܫܢܐ ܕܫܕܪܬܐ ܦܘܠܚܬܐ ܥܠ ܕܐܝܐ ܫܛܝܚܘܬܐ، ܐܡܪܝ ܠܗ ܚܨܘܬܐ ܕܫܦܚܬܐ ܒܗܪܝܬܐ. ܚܨܘܬܐ ܕܫܦܚܬܐ ܒܗܪܝܬܐ. ܐܟܐ ܩܡܘܕܝ ܐܝܡܢ ܕܪܚܩܘܬܐ ܙܝܕܐ ܝܠܗ ܗܠܒܬ ܥܘܫܢܐ ܕܒܗܪܐ ܒܨܪܐ ܝܠܗ. ܗܠܒܬ ܩܡܘܕܝ؟ ܣܒܒ ܫܦܚܬܐ ܒܗܪܝܬܐ، ܝܢ ܥܘܫܢܐ ܕܒܗܪܐ ܕܝܠܗ ܐܬܝܐ ܡܢ ܡܒܘܥܐ، ܝܠܗ ܚܕ، ܝܠܗ ܚܕ، ܝܥܢܝ ܠܐ ܡܫܚܠܦܐ، ܐܠܐ ܐܝܡܢ ܕܝܠܗ ܫܛܝܚܘܬܐ زيادة، ܐܘܐ، ܐܝܐ ܫܦܩܬܐ ܒܪܝܬܐ ܦܝܫܐ ܝܠܗ ܡܦܘܠܚܬܐ ܠܕܐ ܫܛܝܚܘܬܐ ܒܘܫ ܪܒܐ. ܐܝܡܢ ܕܝܢܐ ܡܦܠܘܚܐ ܠܗ ܠܕܐ ܫܛܝܚܘܬܐ ܒܘܫ ܪܒܐ، ܡܨܬ ܐܡܪܚ ܡܒܪܒܘܙܐ ܝܠܗ ܐܘܐ ܒܗܪܐ. ܐܝܡܢ ܕܝܢܐ ܡܒܪܒܘܙܐ ܐܘܐ ܒܗܪܐ، ܡܒܝܢ ܩܕ ܥܘܫܢܐ ܕܝܗ ܒܘܫ ܝܠܗ ܒܨܪܐ، ܒܘܫ ܝܠܗ ܒܨܪܐ. ܐܝܐ ܝܠܗ، ܡܨܬ ܐܡܪܚ، ܝܠܗ ܚܝܢܘܬܐ ܒܝܠ ܒܗܪܐ، ܝܥܢܝ ܒܗܪܢܬܐ ܕܝܠܗ ܒܥܘܫܢܐ ܕܒܗܪܐ ܘܪܚܩܘܬܐ. ܡܨܬ ܐܡܪܚ ܒܗܪܢܬܐ ܒܨܪܐ ܥܡ ܡܘܕܝ؟ ܥܡ ܪܒܥܐ ܕܪܚܩܘܬܐ. ܕܐܡܪܚ ܬܡܐ، ܡܨܬ ܐܡܪܚ ܩܕ ܒܗܪܢܬܐ ܒܨܪܐ ܥܡ ܡܘܕܝ؟ ܥܡ ܪܒܥܐ ܕܪܚܩܘܬܐ. ܐܦܝ ܓܪܓ ܕܐܟܐ ܒܗܪܢܬܐ، ܟܬܒܢ ܐܟܐ، ܒܗܪܢܬܐ ܒܨܪܐ ܥܡ ܙܝܕܬܐ ܕܡܪܒܥܐ ܕܪܚܩܘܬܐ. ܕܪܚܩܘܬܐ. ܝܥܢܝ ܟܡܐ ܕܪܚܩܘܬܐ ܙܝܕܐ، ܡܪܒܥܐ ܕܪܚܩܘܬܐ زايد، ܫܛܝܚܘܬܐ ܙܝܕܐ، ܣܒܒ ܬܟܠܐ ܥܠ ܫܛܝܚܘܬܐ، ܠܐ ܬܟܠܐ ܥܠ ܪܚܩܘܬܐ، ܣܒܒ ܚܫܒܚ ܒܗܪܐ ܐܝܟ ܟܘܬܬܐ، ܒܗܪܢܬܐ ܒܨܪܐ، ܘܥܘܫܢܐ ܕܒܗܪܐ ܡܨܬ ܐܡܪܚ ܒܨܪ. ܕܐܬܢ ܗܕܝܐ، ܕܐܟܝ ܡܨܝܢ ܦܠܛܝܢ ܟܠ ܡܢ ܬܢܝܢܐ ܘܝܘܪܟܐ ܓܠܝܐ ܕܚܕܟܡܐ ܓܠܐ ܟܗܪܘܡܓܢܛܝܣܝ̈ܐ ܒܐܘܪܚܐ ܕܐܘܐ ܩܢܘܢܐ. ܗܠܒܬ ܐܝܬܢ ܛܘܦܣܐ 5ܐ، ܓܘ ܛܘܦܣܐ 5ܐ، ܛܘܦܣܐ 5ܐ، ܗܘܠܝ ܝܗܒܠܢܝ ܚܕܟܡܐ ܬܢܝܢ̈ܐ، ܚܕܟܡܐ ܬܢܝܢ̈ܐ، ܚܕ ܛܘܦܣܐ ܗܘܠܝ ܝܗܒܠܢ ܬܢܝܢܐ ܕܚܕ ܓܠܐ ܟܗܪܘܡܓܢܛܝܣܝܐ، ܬܢܝܢܐ ܕܝܗ ܝܠܗ 5.4 ܒܬ 10 ܐܣ 5 ܝܠܗ، F، 5.4 ܒܬ 10 ܐܣ 5 ܝܠܗ، ܗܪܬܙ. ܛܠܒܐ ܝܠܗ ܡܢܝ ܝܘܪܟܐ ܓܠܝܐ ܕܝܗ. ܗܠܒܬ C ܐܘ ܕܝܠܗ ܣܪܒܐ ܕܒܗܪܐ ܝܠܗ 3 ܒܬ 10 ܐܣ 8 متر على السكند. ܒܦܫܝܛܘܬܐ ܡܦܠܚܝܢ ܩܢܘܢܐ، ܕܐܡܪܝܢ C ܫܘܐ F ܥܘܦܦܐ ܝܘܪܟܐ ܓܠܝܐ، ܛܠܒܐ ܝܠܗ ܡܢܝ ܝܘܪܟܐ ܓܠܝܐ. ܬܪܬ ܓܒܢ̈ܐ ܡܩܣܡܝܢ ܠܗ ܠܬܢܝܢܐ ܩܕ ܦܝܫܝ ܝܘܪܟܐ ܓܠܝܐ. ܝܘܪܟܐ ܓܠܝܐ ܫܘܐ C ܥܠ F، ܐܘ ܣܪܒܐ ܕܒܗܪܐ ܥܠ ܬܢܝܢܐ. ܣܪܒܐ ܕܒܗܪܐ ܝܠܗ 3 ܒܬ 10 ܐܣ 8. ܡܩܣܡܝܢ ܠܗ، ܡܦܠܓܝܢ ܠܗ ܥܠ ܬܢܝܢܐ ܐܘ ܕܝܠܗ 5.4 ܒܬ 10 ܐܣ 5 ܗܪܬܙ. ܡܢ ܕܝܗ ܡܨܝܢ ܦܠܛܝܢ ܝܘܪܟܐ ܓܠܝܐ ܕܗܘ ܒܗܪܐ. ܝܘܪܟܐ ܓܠܝܐ ܕܗܘ ܒܗܪܐ ܦܠܛ 5.6 ܒܬ 10 ܐܣ 2 ܡܬܪ̈ܐ، ܐܘ ܩܘܪܒܐ ܕܐܘܐ ܡܢܝܢܐ، ܐܘ ܡܘܕ ܡܢܝܢܐ ܦܠܛ، ܐܘ ܚܕ ܛܘܦܣܐ ܝܠܗ ܐܠ ܦܠܛܬܐ ܕܝܘܪܟܐ ܓܠܝܐ. ܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ، ܗܘܝܬܘܢ ܒܣܝܡ̈ܐ ܪܒܐ.